ເພາະວ່າປົກກະຕິຄອບຄົວສາມີຈະເຮັດກັບເຂົ້າກິນເອງ ມີແຕ່ເຮົາກັບສາມີແຫຼະ ບາງເທື່ອແບບອອກໄປທ່ຽວຫ້າງທ່ຽວຫຍັງໃກ້ໆບ້ານນະ ແລ້ວກໍກິນເຂົ້າຢູ່ນອກບ້ານມາເລີຍ. ສ່ວນພໍ່ແມ່ເພິ່ນກໍບໍ່ຄ່ອຍໄປໃດ. ແຕ່ສຳລັບບ້ານເຮົາເນາະ ບ້ານແວ່ນນີ້ແຫຼະ ວັນເກີດກໍຈັດງານກິນເບຍ ສົງການກໍກິນເບຍ ອົກຫັກກໍກິນເບຍ ດີໃຈກໍກິນເບຍ ທຸກກໍກິນເບຍ ຄຣິດສະມາດກໍກິນເບຍ ບຸນບ້ານກໍກິນເບຍ ແຕ່ວ່າກໍບໍ່ໄດ້ຈັດທຸກໆປີ ຫຼືວ່າທຸກໆງານ. ບາງເທື່ອກໍບໍ່ໄດ້ກິນເບຍດອກ ແຕ່ວ່າຈັດງານແບບວັນເກີດເປົ່າເຄ້ກຊີ້ນະ. ແຕ່ສຳລັບຄອບຄົວສາມີກໍຄືຊື່ໆຢູ່ ແບບແຕ່ລະມື້ຄືເປັນມື້ທຳມະດາເບິດນະ. ແລ້ວກໍບ້ານເຮົານີ້ຊິມີການນັດພົບຍາດຊຸມນຸມກັນນູ້ນນີ້ນັ້ນເນາະ ແຕ່ວ່າບ້ານສາມີນີ້ບໍ່ຄ່ອຍມີເລີຍ. ຊິໄດ້ເຫັນກັນກໍຄືຕອນໄຫວ້ເຈົ້າ ຫຼືວ່າຕອນທີ່ຕ້ອງມີວຽກລົມກັນຊີ້ນະ. ສ່ວນຫຼາຍສາມີບອກວ່າຈະເຮັດວຽກເຮັດງານຫຼາຍກວ່າ. ຖາມສາມີວ່າຕອນເປັນບ່າວນະ ກະກິນກະທ່ຽວກະຫຍັງຢູ່ຫວາ? ສາມີບອກວ່າບໍ່ຄ່ອຍໄດ້ໄປທ່ຽວ ສ່ວນຫຼາຍຈະຮຽນຈົນເຖົ້າ ແລ້ວກະເຮັດວຽກຫຼາຍກວ່າ. ລາວບອກວ່າລືມເລີຍວ່າເຄີຍມີຊີວິດໄວລຸ້ນ ເພາະວ່າຮູ້ໂຕອີກທີກະມີລູກມີເມຍແລ້ວ. ແຕ່ວ່າຄວາມຈິງເປັນຈັ່ງໃດເຮົາກະບໍ່ຮູ້ນຳລາວດອກ ອັນນີ້ຄືຕາມທີ່ລາວບອກ. ແລະພໍຢູ່ກັບສາມີມາ ມັນກະມີບັນຫາແບບມາລັອກປອກແປັກທຸກຄົນ. ບໍ່ເຄີຍຜິດກັນຮຸນແຮງເຖິງຂັ້ນຕົບຕີກັນດອກ ແຕ່ເວົ້າດັງໃສ່ກັນນີ້ເຄີຍຢູ່. ສ່ວນຫຼາຍເຮົາຊິເປັນຄົນຄຽດ ລາວຊິເປັນຄົນງໍ້. ແລະຕໍ່ມາເວລາເຮັດຫຍັງໜັກ ສາມີກໍບໍ່ຄ່ອຍຫ້າມແລ້ວ ເພາະວ່າຫ້າມກໍບໍ່ຟັງ. ຕອນທຳອິດເຮົາກໍຟັງຄວາມຢູ່ ແຕ່ວ່າມັນກໍບໍ່ເປັນໂຕຂອງໂຕເອງແທ້ໆໃດ. ສະຫຼຸບແລ້ວທີ່ເຮົາເຮັດງານໜັກນີ້ກໍເປັນເພາະເຮົາເອງແນ່ ແບບວ່າຫາເລື່ອງມາໃຫ້ໂຕເອງເຮັດຕະຫຼອດ. ແລະກໍຕອນເຮົາມີລູກເນາະ ກໍຮູ້ສຶກວ່າເຂົານີ້ນະແຮ່ງຮັກເຮົາຕື່ມ. ຕອນເຮົາທ້ອງນີ້ ໂອ້ຍ ສັນແທບຈະເປັນເຈົ້າຍິງ. ແຕ່ພໍຕອນຄອດນ້ອງເຊີ ແລະຕອນລູກໃຫຍ່ເທົ່ານັ້ນແຫຼະ ສັນກໍເໝືອນວ່າມີລູກສອງຄົນເລີຍ ເພາະສັນຕ້ອງຄອຍທຳທຸກຢ່າງໃຫ້ເຂົາ. ແຕ່ວ່າສາມີກໍຍັງສະເໝີຕົ້ນສະເໝີປາຍຄືເກົ່າ ອາດຈະປ່ຽນໄປເລັກນ້ອຍໃນເລື່ອງຂອງການໃສ່ໃຈ. ສິ່ງທີ່ປ່ຽນໄປຄືຂີ້ບົ່ນຂຶ້ນ ຂີ້ງົກຂຶ້ນ ແລ້ວກໍຮ້າຍເກັ່ງຂຶ້ນທຸກຄົນ. ເອະ ສະຫຼຸບມັນຍັງເໝືອນເດີມໄໝເນຍ? ສຸດທ້າຍກໍຢາກບອກວ່າ ຕອນທຳອິດແມ່ນຫຍັງທີ່ກອບໂກຍໄດ້ກໍກອບໂກຍເອົາໂລດ. ເຊັ່ນ ສາມີຊິພາໄປໃສ ຊິຊື້ຫຍັງໃຫ້ນີ້ເອົາໂລດ. ສາມີຊິຊື້ຂອງແພງໆມາຫຍັງໃຫ້ນີ້ຮັບໄວ້ກ່ອນໂລດ. ຄວາມຮັກ ຄວາມໃສ່ໃຈ ຄວາມທະນຸຖະໜອມກໍຄືກັນ ເອົາມາກ່ອນ. ແຕ່ວ່າຕອນນີ້ມັນກໍບໍ່ໄດ້ມີບັນຫາຫຍັງເນາະ ພຽງແຕ່ວ່າເອົາໃຈໂຕເອງບໍ່ໄດ້ຄືແຕ່ກ່ອນແຫຼະ. ຕອນນີ້ແມ່ນເຮົາສ່ຳບໍ່ຊິໄດ້ເອົາໃຈເຂົານະ. ຕໍ່ມາຕອນລູກສາມລູກສີ່ນີ້ຈັກຊິເປັນຈັ່ງໃດເນາະທຸກຄົນ. ຕອນນີ້ສາມີກໍຍັງເລີ່ມເສີຍຊາ. ບາງເທື່ອຕອນນີ້ຄຽດກໍຍັງເຊົາເອງເດ້. ບາງເທື່ອຍັງໄດ້ງໍ້ເຂົາສ່ຳນາ. ແຕ່ວ່າມັນກໍບໍ່ໄດ້ມີຫຍັງໃດທຸກຄົນ ມັນກໍເລີ່ມຊິນໄປເອງຕາມການເວລາ. ຄູ່ອື່ນກໍເປັນຄືຄູ່ເຮົາຢູ່ບໍ່ ຮື ບອກມາດູ.